ຕົກທ່ຽງຕົກບ່າຍມາຍາມໃດ ຄຶດຫາແຕ່ແນວແຊບໆເນາະ ພີ່ນ້ອງວ່າບໍ່? ກະເລີຍຊິພາທຸກຄົນໄປຊາວເຂົ້າປຸ້ນອີກຄືເກົ່າ. ຮ້ານເຂົ້າປຸ້ນກະບໍ່ແມ່ນຮ້ານອື່ນຮ້ານໄກ ຮ້ານຍາຍແໝ່ມຄືເກົ່າຄືເດີມ. ມາຮອດເຮົາກະທຳການສັ່ງເຂົ້າປຸ້ນ 10 ບາດຖົງໜຶ່ງ. ສັ່ງໄວ້ແລ້ວກະຊິໄປຫາເລືອກຜັກເລືອກຫຍ້າມາລວກ. ຜັກຢູ່ຮ້ານເຂົ້າປຸ້ນມື້ນີ້ກະຊິມີຜັກພາຍ ແລ້ວກະກະຫຼ່ຳ. ເຮົາບໍ່ຢາກເນາະ ເຮົາມີຜັກບຸ້ງມາມັດໜຶ່ງ ກະເລີຍບໍ່ໄດ້ຊື້ຊ້ຳມື້ນີ້. ປາແດກຫອມ ປາແດກນົວ ຕ້ອງຮ້ານເຂົ້າປຸ້ນຍາຍແໝ່ມເທົ່ານັ້ນພີ່ນ້ອງ ຢາກໃຫ້ໄດ້ກິນເດ້ ຫອມໆ. ເລື່ອງເສັ້ນເຂົ້າປຸ້ນນີ້ກະບໍ່ຕ້ອງຫ່ວງ ງາມແທ້ງາມວ່າ ຍາວໆ ນຸ້ມໆ ບໍ່ມີຂາດເລີຍ ຊາວຂຶ້ນນີ້. ຄັນບໍ່ເຊື່ອກະຕ້ອງມາເບິ່ງກັບຕາແລ້ວລະພີ່ນ້ອງ ເບິ່ງໆນີ້ ຊາວຂຶ້ນກະບໍ່ມີຂາດ ເສັ້ນໜຽວນຸ້ມ. ເຄື່ອງປຸງລາວກະຈັດເຕັມສຸດໆ ບໍ່ວ່າຊິເປັນຊູລົດ ນ້ຳຕານ ຫຼືວ່າບັກພິກ ບັກພິກນີ້ລາວກະຕຳເອງ ຂົ້ວເອງ ຢາກຊິບອກວ່າຫອມແທ້ ແລ້ວກະເຜັດນີ້ຢືນໜຶ່ງເລີຍລະ. ມື້ນີ້ບໍ່ໄດ້ກິນຢູ່ຮ້ານເນາະ ເຮົາສັ່ງເມືອກິນເຮືອນ ເອົາໃສ່ຖົງ ເຮົາກະຊິປຸງໄປເລີຍເດ້ ແຕ່ວ່າຜູ້ໃດບໍ່ຢາກປຸງໄປເລີຍ ລາວກະຊິໃຫ້ນ້ຳປາແດກໃຫ້ຕ່າງຫາກ. ປຸງເຂົ້າປຸ້ນນີ້ເຮົາກະຊິບໍ່ເນັ້ນຢ່າງອື່ນເດ້ ເນັ້ນຢ່າງດຽວກະຄືຜົງຊູລົດ ປາແດກນະບໍ່ເນັ້ນປານໃດ. ໃສ່ປາແດກຕົ້ມລົງໄປຍົວໆ ແຕ່ວ່າໂນປາແດກສົດເດີ ບໍ່ຄ່ອຍມັກກິນປາແດກສົດ ກິນມັນແຮງເກີນໄປ. ປຸງແລ້ວກະຊິໂຄເລຖົງແດ່ຈັກໜ້ອຍເນາະ ໃຫ້ຊູລົດມັນລະລາຍແດ່. ຈ່າຍເງິນບາດນີ້ໄປເມືອກິນຢູ່ເຮືອນ ມາຮອດເຮືອນແລ້ວກະເທອອກຈາກຖົງແບບນີ້ລະ. ໄຄກວ່າມາຮອດແລ້ວກະຊິມາປຸງ ເທນ້ຳປາດອກ ເທນ້ຳປາແດກເນາະ ປຸງໃສ່ຫັ້ນໃສ່ນີ້ແດ່ ໂອ້ ຂີ້ຄ້ານປຸງມາແຕ່ຮ້ານເລີຍ ຈົບໆ. ມາບາດນີ້ພີ່ນ້ອງ ມາຊາວເຂົ້າປຸ້ນນຳກັນ ຫວ່ານເມັດບັກກະຖິນລົງໄປຍົວໆ ຊ່ຳໆ. ມື້ນີ້ຂໍອະນຸຍາດໃຊ້ມືເດີພີ່ນ້ອງ ລ້າງແລ້ວລະ ບໍ່ຕ້ອງຫ່ວງ. ທີແລກກະວ່າຊິຫຍຸມເອົາຈັກ 5 ນິ້ວພຸ້ນລະພີ່ນ້ອງເອີຍ ຢ້ານແສບມື ກະເລີຍຫຍຸມເອົາ 2 ນິ້ວນີ້ລະ ພໍດີມັນຈັ່ງບໍ່ແສບແຮງ. ຜັກກິນກັບມື້ນີ້ກະຊິມີຜັກບຸ້ງລວກ ເມັດບັກກະຖິນ ແລ້ວກະຜັກກາດແກ້ວ. ໝູ່ຊາວເຂົ້າປຸ້ນກະຈັກໄປໃສເບິດ ມື້ນີ້ກະເລີຍຊາວຜູ້ດຽວ ຈັກແຊບບໍ່ແຊບດອກ ປຸ້ມເອົາປຸ້ມເອົາ ຄາວດຽວກະເກືອບເບິດຄືກັນ. ໜ້າກະຊິຊີດແດ່ເດີມື້ນີ້ ເພາະວ່າທາລິບສີນູດເຂົ້າໄປ ໜ້າມັນກະເລີຍຊິຢາກຊີດແດ່ຈັກໜ້ອຍໜຶ່ງ. ນີ້ບໍ່ທີ່ເພິ່ນເອີ້ນວ່າລຸກປຸງຈືດແມ່ພີ່ນ້ອງ ທີ່ກຳລັງເປັນກະແສເລີຍຕອນນີ້ ຄືແດ່ຢູ່ເດ້ນີ້ ຈືດໂພດ. ອາກາດກະຮ້ອນໆ ເຂົ້າປຸ້ນຊາວກະເຜັດໆ ບາດນີ້ ບະ ຈະແມ່ນເຂົ້າກັນຄັກເດ້.